ກາບສະບາຍດີ ແລະ ສະຫວັດດີພີ່ໆນ້ອງໆ FC ທຸກທ່ານ. ວັນນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຈັ່ງໃດກໍຂໍຝາກຄວາມຮັກ ແລະ ຄວາມຄິດຮອດໄປຫາພີ່ໆນ້ອງໆ FC ທາງຝັ່ງໄທນຳເດີເນາະ. ຖ້າຫາກພໍ່ແມ່ພີ່ນ້ອງທ່ານໃດເຂົ້າມາແລ້ວກະຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ທາງຊ່ອງນ້ອຍໆຂອງບ່າວລຸຍ ໄດ້ມີກຳລັງໃຈໃນການນຳສະເໜີເລື່ອງລາວດີໆຂອງເມືອງລາວ ເມືອງໄທ ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢ່າງເປັນປົກກະຕິແຫຼະເນາະທຸກຄົນ. ສຳລັບເລື່ອງລາວໃນວັນນີ້ເນາະ ບ່າວລຸຍມີເລື່ອງລາວເລື່ອງໜຶ່ງຢາກຈະມານຳສະເໜີໃຫ້ບັນດາທ່ານໄດ້ຮັບຟັງ ກໍຄືວ່າເລື່ອງລາວນີ້ເປັນເລື່ອງທີ່ບໍ່ຄ່ອຍຈະດີປານໃດເນາະ ຕໍ່ກັບຄົນໄທລວມທັງຄົນລາວເຮົາທຸກຄົນ. ທີ່ວ່າຜ່ານມາກະ ບ່າວລຸຍກະເຄີຍໄດ້ຍິນຢູ່ເນາະ ຂ່າວກ່ຽວກັບວ່າສາວລາວເພິ່ນມາຫຼອກລວງໜຸ່ມໄທທຸກຄົນ, ແຕ່ບ່າວລຸຍກະບໍ່ເຄີຍໄດ້ນຳເອົາເລື່ອງລາວດັ່ງກ່າວນີ້ມານຳສະເໜີ ມາເຜີຍແຜ່ໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຈັກເທື່ອເນາະ. ແຕ່ວ່າມື້ນີ້ບ່າວລຸຍກະໄດ້ນຳເອົາເລື່ອງລາວດັ່ງກ່າວທຸກຄົນມານຳສະເໜີ ມາແຊໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມ ກໍຄືວ່າມີສາວລາວເພິ່ນໄດ້ໄປຕົວະຕົ້ມ ຫຼືວ່າໄປຫຼອກໜຸ່ມໄທ. ມັນບໍ່ສະເພາະເຮັດໃຫ້ໜຸ່ມໄທຄົນດັ່ງກ່າວເສຍຄວາມຮູ້ສຶກທຸກຄົນ, ແຕ່ວ່າຍັງເສຍຊັບສິນເງິນທອງ ແລ້ວກໍສິ່ງຂອງຕ່າງໆ ທີ່ວ່າທຸ່ມເທໃຫ້ກັບສາວລາວທຸກຄົນ. ກໍຍ້ອນວ່າຄວາມຮັກ ຫຼືວ່າຄວາມຈິງໃຈທີ່ມີຕໍ່ສາວລາວດັ່ງກ່າວຫັ້ນເນາະ, ແລ້ວກໍບໍ່ຄິດບໍ່ຝັນວ່າສາວລາວຊິມາຕົວະມາຕົ້ມເພິ່ນແບບນີ້ທຸກຄົນ. ປ້າ ບ່າວລຸຍໄດ້ເຫັນເລື່ອງລາວນີ້ແລ້ວກໍຮູ້ສຶກແບບວ່າອີ່ຕົນໜຸ່ມໄທເນາະ, ແລ້ວກໍບໍ່ຄິດວ່າສາວລາວຈະເປັນຄົນແບບນີ້ທຸກຄົນ. ດຽວເຮົາຈະໄປເບິ່ງໄປຊົມໄປຮັບຟັງເລື່ອງລາວນີ້ຈະເປັນຈັ່ງໃດເນາະ. ແລ້ວກໍຫຼັງຈາກທີ່ຮັບຊົມຄລິບວິດີໂອຈົບໄປ, ບ່າວລຸຍຈະໃຫ້ພໍ່ແມ່ພີ່ນ້ອງໄດ້ບອກຄວາມຄິດເຫັນ ຫຼືວ່າມຸມມອງຂອງສາວລາວທີ່ເພິ່ນໄດ້ເຫັນຄລິບວິດີໂອດັ່ງກ່າວນີ້ທຸກຄົນເນາະ, ເພິ່ນຈະສະແດງມຸມມອງ ຫຼືວ່າມີຄວາມຄິດເຫັນແນວໃດຕໍ່ກັບໜຸ່ມໄທ ແລ້ວກໍ ຫຼືວ່າມີແນວຈະມາຕັກເຕືອນໜຸ່ມໄທ ເພື່ອວ່າບໍ່ໃຫ້ເກີດມີສາວລາວມາຕົວະມາຕົ້ມໜຸ່ມໄທອີກແບບນີ້ທຸກຄົນເນາະ. ດຽວເຮົາຈະໄດ້ຮັບຟັງຫຼັງຈາກທີ່ຮັບຊົມຄລິບວິດີໂອຈົບໄປທຸກຄົນ. ດຽວເຮົາໄປຮັບຟັງໄປເບິ່ງໄປຊົມຄລິບວິດີໂອທີ່ສາວລາວເພິ່ນໄດ້ຕົວະຕົ້ມໜຸ່ມໄທຫຼອກລວງຫັ້ນວ່າມີສິ່ງໃດແດ່, ເຊິ່ງວ່າເປັນຄລິບທີ່ໜຸ່ມໄທຜູ້ທີ່ເສຍຫາຍນັ້ນຖ່າຍເປັນຫຼັກຖານໄວ້ເນາະທຸກຄົນ. ດຽວເຮົາໄປເບິ່ງໄປຊົມພ້ອມກັນກ່ອນເນາະ. นี่สองน้าหลานนี่หลอกลวงนะครับ หาไปกับผู้ชายมั่ว นี่น้าครับ นี่หลาน ตอนแรกบอกมาเป็นเมียผมครับ ให้คุยกับพ่อกับแม่ ให้คุยกับญาติพี่น้องหมด ตอนมาไม่มีเสื้อผ้ามา ซื้อให้ นี่เต็มเลย เต็มเลย ไม่ แล้วมาหลอกพี่ทำไม แล้วเมื่อวานก็เอาเงิน นี่หลอกครับ ตอนแรกไปกับพวก 10 ล้อ แล้วก็ให้ผมไปรับเอาอยู่ที่ปากช่อง ผมขับรถจากกรุงเทพไปรับเอาอยู่ที่ปากช่อง นึกว่าสำนึกบุญคุณ มาแล้วก็มาทำเป็นเมีย ให้คุยกับญาติพี่น้อง แล้วให้เราส่งเงินกลับบ้าน ส่งไป 1,000 บ่นว่าน้อย มาอยู่แค่ 3 วัน รู้จักกัน 3 วัน รู้จักกันแค่ 3 วัน ส่งให้ 1,000 บอกน้อย เอา 5,000 พอหลอกเราไม่ได้ครับ ไปครับ พอหลอกเราไม่ได้นี่ น้าก็มาหาเรื่องมารับหลานไป หลอกไม่ได้ เอาของกูออกมาก่อน นี่ ของกูทั้งนั้น ของกูทั้งนั้น เงินกูทั้งนั้น ຈົບມານະ ແມ່ນນະ หน้าด้านມາກນະຄັບ ນີ້ມາຫຼອກເອົາຂອງ ນີ້ເສື້ອຜ້ານີ້ຜົມຊື້ທັງນັ້ນ ຫຍັບນະ. ເສື້ອຜ້າ ມາຫຼອກເອົາເງິນຄັບ ພໍຫຼອກໄມ່ໄດ້ກໍຫາເລື່ອງໄປແລ້ວຄັບ ນີ້ຜົມເພິ່ງຈະເລີກງານມາ ແລ້ວກໍພາໄປກິນຂ້າວ ເຈົ້າມັນປາກບໍ່ດີເອງ ປາກບໍ່ດີຫຍັງ ຈັ່ງຊັ້ນຈັ່ງຊີ້ ປາກບໍ່ດີຫຍັງ ຜູ້ຊາຍຄົນນີ້ບໍ່ດີ ເຫັນໄໝ ໄມ່ດີ ເພາະວ່າຫຼອກເງິນໄມ່ໄດ້ຄັບ ບໍ່ແມ່ນຫຼອກເງິນບໍ່ໄດ້ ໃຫ້ເຮົາ ໃຫ້ເຮົາໄປຮັບເອົາ ຈັ່ງຊັ້ນຈັ່ງຊີ້ ກະໝູ່ເຈົ້າຫາເລື່ອງເດ້ ໃຫ້ເຮົາໄປຮັບພຸ້ນ ໄປກັບພວກຂັບລົດ 10 ລໍ້ ຂັບລົດ 10 ລໍ້ ຂົນປູນຄັບ ໄອ້ນີ້ຄັບ ເອົາຫຼານໄປ ແລ້ວກໍຈະໃຫ້ໄປກັບລົດ 10 ລໍ້ອີກຄັນໜຶ່ງ ແຕ່ຫຼານໄມ່ໄປ ຫຼານໂທຫາຜົມ ໃຫ້ຜົມໄປຮັບ ຄົນຂັບລົດ 10 ລໍ້ໄມ່ພໍໃຈທີ່ເປັນແຟນຄົນນີ້ ໄລ່ລົງທີ່ປາກຊ່ອງກາງຄືນ ຜົມໄດ້ຂັບລົດໄປຮັບເອົາກາງຄືນຄັບ ຈາກກຸງເທບໄປແລ້ວຂັບມາ ຂັບມາເຖິງນີ້ຕີ 5 ກໍໄປທຳງານເລີຍ ໄມ່ສຳນຶກບຸນຄຸນ ແຕ່ມາກໍທຳດີ ຕອນແລກທຳດີຄັບ ທຳຕົວດີ ແຕ່ສອງຄົນນີ້ອັນຕະລາຍມາກ ຜົມບອກເລີຍ ຂໍເງິນ ພໍຮູ້ວ່າຫຼອກເງິນເຮົາໄມ່ໄດ້ ກໍຕີຕົວອອກຄັບ ຄືໃຫ້ພໍ່ແມ່ພູດ ເໝືອນກັບຈະເອົາເຮົາຈິງຈັງ ແຕ່ໃຫ້ເຮົາໂອນເງິນນະຄັບ ອັນຕະລາຍມາກ ນີ້ຂອງໃນກະເປົາຄືເງິນຜົມທັງນັ້ນ ນະ ທີ່ຫິ້ວພະລຸງພະລັງນີ້ ເງິນຜົມທັງນັ້ນ. ອີຫຍັງກໍເວົ້າຂອງຂ້ອຍ. ໃສ ລອງເອົາເບິ່ງ ຂອງເຈົ້າມີຈັກໂຕ? ຂອງຂ້ອຍກໍມີແລ້ວເວົ້າ. ເອົາອອກມາເບິ່ງ ມີຈັກໂຕ? ບໍ່ມີນະ ມາไม่มีเสื้อผ้า ບອກອ້າງວ່າໂດນໄລ່ອອກງານ ແລ້ວເຂົາไม่ให้เสื้อผ้າ ນີ້ຜົມພາໄປຊື້ ເມື່ອຄືນນີ້ກໍພາໄປຊື້ທີ່ຕະຫຼາດນົກຮູກມານະຄັບ ຄືເອົາຕົງໆວ່າ ແມ່ລາວໃຫ້ກັບ ແມ່ ເພາະວ່າຫຼອກເຮົາບໍ່ໄດ້ ຫຼອກເຮົາບໍ່ໄດ້. ແມ່ນ ກັບ ດຽວຊິກັບ ຊິມາອີກ. ບໍ່ ຢ່າມາ ນີ້ ຄືປົກກະຕິ ແມ່ລາວໂທມາເມື່ອກີ້ ວ່າຕົງໆ. ຕົງໆນັ້ນແຫຼະ ເພາະເຈົ້າຍຸແຍ່ເດ້. ປົກກະຕິແມ່ເຂົາກັບເຮົາເວົ້ານຳກັນດີໆຢູ່ເດ້. ເຂົາຕ້ອງຖາມເຂົາມາ ໃຫ້ຂ້ອຍມາວ່າ ຫຼານເປັນຈັ່ງໃດ ຄືວ່າມາໃຫ້ຫຼານໄປຢູ່ໂລໂລເລເລ ເອົາ. ໂລໂລເລຫຍັງ ແມ່ເຂົາເວົ້າກັບເຮົາຕະຫຼອດ. ແມ່ນຢູ່ດອກ ເວົ້າກັບເຈົ້າ ແຕ່ເຂົາບໍ່ເຊື່ອ ເຂົາວ່າບໍ່ນັ້ນດອກ. ແມ່ເຂົາເວົ້າກັບເຮົາຕະຫຼອດ. ບັດນີ້ເຮົາ ແລ້ວເຂົາກໍບອກວ່າ ເງິນ 1,000 ນະ ບໍ່ໄດ້ຂໍເຮົາ ເຮົາໂອນໃຫ້ ຕອນແລກເຮົາວ່າຊິໂອນໃຫ້ຫຼາຍກວ່ານັ້ນ ແຕ່ມັນເພິ່ງຮູ້ຈັກກັນແຄ່ 3 ມື້ 3 ມື້ອີ່ຫຼີ ບໍ່ເຄີຍຮູ້ຈັກກັນເລີຍ ເຮົາກໍເລີຍລອງເອົາໃຫ້ 1,000 ເບິ່ງກ່ອນ ພໍໄດ້ກິນກ່ອນ ເບິ່ງໃຈກັນໄປອີກໜ້ອຍກ່ອນ ຄັນມັນດີເຮົາກໍຊິໃຫ້ ເຂົ້າໃຈບໍ່? ບັດນີ້ຄືວ່າມາຫຼອກ ພໍຫຼອກເຮົາບໍ່ໄດ້ ກະເປັນຈັ່ງຊີ້ ນີ້ຕົວຕັ້ງຕົວຕີ ນີ້ນະ ແຕ່ຕົວນີ້ເປັນເຄື່ອງມື ເພາະໜ້າຕາດີ ນີ້ເປັນເຄື່ອງມືນະຄັບ ແລ້ວກໍໃຫ້ຄຸຍກັບຍາດພີ່ນ້ອງໝົດ ເໝືອນຈະເອົາເຮົາຈິງຈັງນະຄັບ ແຕ່ເຫັນທ່າທີແລ້ວ ຢ່າງເມື່ອຄືນເນີ້ຍ ຕິດຕໍ່ເພື່ອນໃຫ້ ໃຊ່ໄໝ ຕິດຕໍ່ເພື່ອນໃຫ້ ພໍເພື່ອນເຜີຖາມພີ່ໃຊ່ໄໝວ່າ ເຂົາມີລົດ ເຫັນເຂົາມີມໍໄຊ ຖາມວ່າເຂົາມີລົດຍົນໄໝ ເຂົາເປັນເຈົ້າຂອງຮ້ານອາຫານໃຊ່ໄໝ ຖາມແບບນີ້ ເພື່ອຫວັງອະໄລ ແລ້ວກໍອ້າງວ່າຕົວເອງມີພາລະເຍອະ ຮັບຜິດຊອບໄຫວໄໝ ອ້າງອະໄລ ນີ້ຄືອະໄລ? ບໍ່ເຄີຍໃຫ້ຜູ້ຊາຍຫາເງິນໃຫ້. ແລ້ວຖາມທຳໄມວ່າເຂົາມີລົດຍົນໄໝ ເຂົາມີຮ້ານອາຫານໄໝ? ໜູຄິດວ່າໜູຫັ້ນ ເອົາ ແລ້ວເມື່ອຄືນຖາມທຳໄມແບບນີ້ ທີ່ພີ່ບອກຕິດຕໍ່ໃຫ້ ທີ່ຕິດຕໍ່ໃຫ້ ເພາະພີ່ຢາກໃຫ້ເທີອອກຈາກຄລິບ ອອກຈາກຫຼານເທີ ເພາະວ່າເປັນຕົວປັ່ນ ແຕ່ຈິງໆແລ້ວລວມຫົວກັນ. ບໍ່ເຄີຍ ຂ້ອຍລ້ຽງຫຼານຂ້ອຍເປັນເດືອນ 2 ເດືອນບໍ່ໄດ້ເຮັດງານ. ຂ້ອຍບໍ່ເຄີຍບົ່ນແບບນີ້ ແລ້ວວ່າ ເອື້ອຍນ້ອງກໍບໍ່ເຄີຍບົ່ນແບບນີ້. ແລ້ວເຈົ້າໄປນຳ 10 ລໍ້ ເຈົ້າຄືຊິຍຸຫຼານໃຫ້ໄປກັບ 10 ລໍ້ອີກຄັນໜຶ່ງ? ເຈົ້າເປັນນ້າແບບໃດ? ໂອ້ ນ້າແມ່ກໍບໍ່ ເຈົ້າເປັນນ້າແບບໃດ? ນ້າແບບໃດ? ນ້າໃຫ້ບຸນອໍ້ວັນນີ້. ອັນນີ້ຈີບກັບ 10 ລໍ້ ຄົນຂັບ 10 ລໍ້ບັນທຸກປູນ ແລ້ວກໍໄປກັບ 10 ລໍ້ບັນທຸກປູນ ເອົາຫຼານໄປນຳ ແລ້ວວັນນີ້ຊິໃຫ້ຫຼານໄປກັບອີກຄັນໜຶ່ງ ທັງໆທີ່ບໍ່ຮູ້ຈັກກັນ ອັນນີ້ນ້າເຫລອ? ແລ້ວພໍຫຼານບໍ່ໄປນັ້ນ ເຈົ້າເປັນຄົນໃຫ້ຫຼານມາຫາເຮົາ. ຂ້ອຍຮູ້ຈັກບໍ່ກັບເຈົ້າ ໃຫ້ມັນມານຳຫັ້ນ? ເຈົ້າກໍບໍ່ຮູ້ຈັກ. ແທ້ ໄດ້ຄຸຍກັນເທື່ອດຽວ. ແທ້ ຄຸຍກັນເທື່ອດຽວ. ວ່າໃຫ້ຫຼານເຂົ້າມາຊັ້ນ. ແລ້ວຕອນແລກເຈົ້າໃຫ້ຫຼານໄປກັບ 10 ລໍ້ ບໍ່ຮູ້ຈັກເຂົາ ຄືໃຫ້ໄປກັບ 10 ລໍ້ໄດ້? ກໍຊິບໍ່ຮູ້ ຄົນບ້ານຂ້ອຍເອງ. ບ້ານຂ້ອຍເອງຍັງບໍ່ຮູ້ ເຮົາຖາມແລ້ວວ່າບໍ່ຮູ້. ພວກເຈົ້າ ມັນບໍ່ໄປເອງ. ພວກໝູ່ເຈົ້າສົມຫົວ ລວມຫົວກັນນະ ສົມຮູ້ຮ່ວມຄິດກັນຫຼອກຄົນອື່ນນະ. ເຈົ້າອະເປັນເຄື່ອງມື ເພາະວ່າເຈົ້າເອົາໜ້າຕາເປັນອາວຸດ. ເຈົ້າກຳລັງມີຄວາມຜິດຫຼອກລວງຄົນລະ. ແຕ່ເຮົາເສຍຄວາມຮູ້ສຶກຫຼາຍ ທີ່ເຮົາຈິງຈັງກັບເຈົ້າອີ່ຫຼີ ເຮົາດີໃຈທີ່ເຈົ້າມາ. ນີ້ກໍເປັນຄລິບວິດີໂອທີ່ໜຸ່ມໄທຜູ້ທີ່ເພິ່ນເສຍຫາຍ ຫຼືວ່າຜູ້ທີ່ຖືກສາວລາວສອງຄົນນີ້ຕົວະຕົ້ມ ຫຼືວ່າຫຼອກລວງເອົາເງິນເອົາຄຳ ເອົາສິ່ງຂອງຈາກເພິ່ນນັ້ນເນາະ. ດຽວເຮົາຈະໄປຮັບຟັງຄວາມຄິດເຫັນຂອງສາວລາວ ເຊິ່ງວ່າເປັນຢູທູບເບີຂອງຄົນລາວເນາະ ກໍຄືນ້ອງຍຸ ທຸກຄົນ ທີ່ເພິ່ນໄດ້ເຫັນຄລິບວິດີໂອດັ່ງກ່າວ ແລ້ວກໍອອກມາສະແດງຄວາມຄິດເຫັນໃນມຸມມອງຂອງເພິ່ນ ແລ້ວກໍອອກມາຕັກເຕືອນຄົນໄທ ໜຸ່ມໄທ ທີ່ວ່າມີຄວາມຄິດຢາກຈະມີແຟນເປັນຄົນລາວ ຫຼືວ່າຢາກໄດ້ພັນລະຍາເປັນຄົນລາວ. ດຽວເຮົາໄປຟັງຄວາມຄິດເຫັນຂອງນ້ອງຍຸຕໍ່ກັບເລື່ອງລາວດັ່ງກ່າວນີ້ເນາະ. ໂອ້ ພີ່ນ້ອງເອີຍ ບອກເລີຍນະຄະວ່ານ້ອງເອງກະເຂົ້າໄດ້ ຢ່າງທີ່ພີ່ນ້ອງເຫັນແຫຼະ ພີ່ນ້ອງເນາະ ກະຄືເໝືອນປະມານວ່າສາວລາວຄົນນີ້ນະຄະ ແບບປະມານວ່າຮູ້ຈັກກັບບ່າວໄທຄົນນີ້ເນາະເຈົ້າເນາະ ກະໜ້າຊິນານແລ້ວລະພີ່ນ້ອງ. ແລ້ວກະເໝືອນກັບປະມານວ່າ ຈົນແບບພໍ່ແມ່ກະຮູ້ຈັກເນາະ ແລ້ວກະໜ້າຊິເປັນປະມານວ່າ ຢູ່ໆກັນໄປ ແລ້ວກະອາດຈະຍັງແບບ ຜູ້ຍິງນັ້ນແຫຼະພີ່ນ້ອງ ຝ່າຍຍິງເນາະເຈົ້າເນາະ ອາດຈະຄິດວ່ານະຄະ ອັນນີ້ສຳລັບຄວາມຄິດມຸມມອງຂອງນ້ອງຍຸນະ ອາດຈະຄິດວ່າຜູ້ຊາຍຄົນນີ້ໄມ່ລວຍພໍທີ່ຈະລ້ຽງໄດ້ຫຼືເປົ່ານະຄະ. ນ້ອງຍຸບອກຕົງໆວ່ານ້ອງຍຸບໍ່ໄດ້ຮູ້ເລື່ອງສ່ວນຕົວ ແລ້ວກໍບໍ່ໄດ້ຮູ້ຈັກກັບທັງສອງຄົນເນາະຄະເນາະ ກໍເລີຍແບບວ່າ ຢາກຫາວິທີນະຄະ ໄປຈາກຜູ້ຊາຍຄົນນີ້ນະຄະ. ແຕ່ເນື່ອງຈາກຜູ້ຊາຍຄົນນີ້ກໍໄມ່ຍອມນະຄະ ກໍເລີຍທຳຄລິບເນາະຄະເນາະ ທຳຄລິບນີ້ອອກມານະຄະ. ນ້ອງໂຍເອງນະຄະ ໃນຖານະທີ່ເປັນຄົນລາວຄົນໜຶ່ງນະຄະ ຖາມວ່າຄົນລາວເປັນແບບນີ້ກັນທຸກຄົນໄໝ? ໄມ່ໃຊ່ນະຄະພີ່ນ້ອງ. ຄົນລາວມັນກໍມີທັງຄົນດີຄົນໄມ່ດີນະຄະ ແລ້ວກໍຖາມວ່າຄົນທີ່ແບບຢາກລວຍທາງລັດນະພີ່ນ້ອງ ຢາກລວຍທາງລັດແບບນີ້ມັນກໍມີຫຼາຍພີ່ນ້ອງ. ບາງຄົນແບບວ່າມາຢູ່ໄທ ແຕ່ວ່າບໍ່ຢາກເຮັດວຽກເຮັດງານນະເນາະ ຢາກລວຍທາງລັດ ແບບມາແຕ່ຫາຜົວ ຫຼືວ່າຫາຜູ້ຊາຍຫຍັງແບບຊີ້ນະ ແລ້ວກະແຄ່ແບບວ່າຂໍເງິນນຳເຂົາໃຊ້ແມ່ນບໍ່ພີ່ນ້ອງເນາະ. ອັນນີ້ກໍສຳເພາະບາງຄົນເນາະຄ່ະເນາະ ແຕ່ໂດຍສ່ວນຕົວນ້ອງໂຍເອງນີ້ ຕັ້ງແຕ່ເກີດມາໃນຊີວິດນະຄະ ນ້ອງໂຍບໍ່ເຄີຍມີແຟນ ແລ້ວກໍບໍ່ເຄີຍໄດ້ຂໍເງິນຈາກໃຜມາໃຊ້ນະຄະ ນອກຈາກເງິນທີ່ນ້ອງໂຍເຮັດວຽກເຮັດງານນະຄະ ບໍ່ວ່າງານປະຈຳ ຫຼືວ່າງານນ້ອງໂຍທຳຢູທູບເນາະຄ່ະເນາະ ນ້ອງໂຍສ່ວນໃຫຍ່ກະໄມ່ເຄີຍນະຄະ ແບບໄດ້ເງິນຟຣີໆຈາກຄົນອື່ນທີ່ແບບວ່າເຮົາໄປຕົວະຍົວະຫຼອກລວງຫັ້ນນະພີ່ນ້ອງນະຄະ. ນ້ອງໂຍເຊື່ອນະພີ່ນ້ອງວ່າບາບກຳໃນໂລກນີ້ມີຈິງພີ່ນ້ອງນະຄະ ນ້ອງໂຍເຊື່ອເນາະຄ່ະເນາະ. ຖ້າຜູ້ໃດເຮັດສິ່ງໃດບໍ່ດີກະດຽວສັກວັນມັນບໍ່ມີທາງ ອີ່ຫຍັງເຂົາຮຽກວ່າ ມັນບໍ່ເກີດບໍ່ເງີຍດອກພີ່ນ້ອງນະຄະ. ການທີ່ເຮົາຕົວະຍົວະຄົນອື່ນ ຢາກໄດ້ຂອງຄົນອື່ນຈັ່ງຊີ້ນະ ໂອ້ຍ ພີ່ນ້ອງ ນ້ອງບອກເລີຍວ່າມັນເປັນເລື່ອງທີ່ບໍ່ດີນະຄະ. ກໍຢາກໃຫ້ຄົນລາວຫຼາຍໆຄົນນະຄະ ທີ່ແບບວ່າຄວາມຄິດແບບວ່າຢາກຈະລວຍທາງລັດຫັ້ນນະພີ່ນ້ອງນະ. ອັນນີ້ຄືນ້ອງໂຍຢາກຈະບອກນັ້ນແຫຼະ ແບບຄຳວ່າຄົນລາວນະຈ້າພີ່ນ້ອງ ເວລາເກີດເລື່ອງເກີດຫຍັງຂຶ້ນນີ້ ມັນກະເສຍໜ້າ ເສຍໜ້ານະ. ແມ້ກະທັ່ງຄົນທຳຢູທູບເນາະພີ່ນ້ອງ ຄືນ້ອງໂຍເອງນີ້ນະ ເຂົ້າໄປອ່ານຄອມເມັນນະຄະ ໂອ້ ເປັນຄອມເມັນທີ່ແບບວ່າ ນ້ອງໂຍເຂົ້າໃຈນະ ພີ່ນ້ອງຄົນໄທເນາະຄ່ະເນາະ ທີ່ເພິ່ນແບບວ່າ ບາງຄົນເພິ່ນກະສົງສານໂນ່ນນີ້ນັ້ນນະ. ຍິ່ງແບບນ້ອງໂຍກະເຫັນຫຼາຍໆຊ່ອງນະ ຢູທູບເບີແຖວສະຫວັນນະເຂດເນາະຄ່ະເນາະ ຕອນນີ້ກະແບບຮິດມາກໆນະ ແບບວ່າຫາຜົວໄທເນາະພີ່ນ້ອງ ຫາຜົວໄທ ເປີດໃຈຮັບໜຸ່ມໄທ ອີ່ຫຍັງປະມານນີ້. ບາງຄົນຊອບກະຝາກເງິນຝາກທອງໄປໃຫ້ເນາະຄ່ະເນາະ. ບາງຄົນກະແບບ ໂອ້ຍ ນ້ອງໂຍເຫັນຫຼາຍນະ. ຍິ່ງລ່າສຸດເມື່ອວານນີ້ ນ້ອງໂຍເຫັນຄລິບຄລິບໜຶ່ງນະຄະພີ່ນ້ອງ ນ້ອງໂຍຈະໄປບອກຊ່ອງເນາະ ຄືໜຸ່ມໄທນະຄະ ສົ່ງເງິນໃຫ້ສາວລາວຄົນນີ້ປະມານ 40,000 50,000 ບາດພຸ້ນນະພີ່ນ້ອງ. ປ້າ ນ້ອງໂຍແບບ ຖາມວ່າອິດສາໄໝ? ອິດສານະຄະພີ່ນ້ອງນະ ເພາະວ່າໃນຄວາມທີ່ເຮົາເນາະຄ່ະເນາະ ເຮົາທຳງານນະພີ່ນ້ອງ ກວ່າຊິໄດ້ເງິນສີ່ຫ້າໝື່ນນີ້ ທຳງານຕັ້ງເຄິ່ງປີເລີຍນະພີ່ນ້ອງນະ ນະຄະ. ແຕ່ກະຖືວ່າໂຊກດີຂອງສາວນີ້ນະ ທີ່ວ່າມີຄົນຮັກຄົນຫອມຂະໜາດນີ້ນະພີ່ນ້ອງນະ. ນ້ອງໂຍນີ້ເປັນຄົນທີ່ບໍ່ມີບຸນບໍ່ມີວາສະໜານະພີ່ນ້ອງນະ ຖ້າເຫື່ອບໍ່ອອກກະຄືຊິບໍ່ໄດ້ເງິນເນາະພີ່ນ້ອງເນາະ. ແລ້ວກະນ້ອງໂຍກະຢາກເຕືອນນະຄະພີ່ນ້ອງ ທີ່ເປັນຄົນໄທເນາະ ຄືເວລາຊິຮັກໃຜ ຫຼືວ່າເອັນດູໃຜກະຊ່າງເນາະ ພີ່ນ້ອງກະຢາກໃຫ້ເບິ່ງດີໆນະຈ້າເນາະ ຢາກໃຫ້ເບິ່ງແບບນານໆນັ້ນແຫຼະພີ່ນ້ອງນະຄະ. ກະໃຫ້ ນ້ອງໂຍກະບໍ່ໄດ້ບອກນະວ່າຫ້າມໃຫ້ ຫ້າມໃຫ້ນະ ບໍ່ແມ່ນນະພີ່ນ້ອງນະ. ເພາະວ່າຢ່າງທີ່ບອກແລ້ວ ຄົນລາວກະມີທັງຄົນດີຄົນບໍ່ດີນະພີ່ນ້ອງນະ. ບາງຄົນທີ່ເຂົາຈົນ ເຂົາກະຈົນອີ່ຫຼີນະຄະພີ່ນ້ອງ. ເອົາ ເປັນຈັ່ງໃດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມຄລິບຂອງໜຸ່ມໄທ ທີ່ເພິ່ນໄດ້ຖ່າຍໃນເວລາທີ່ມີການຖົກຖຽງກັນ ຫຼືວ່າມີບັນຫາກັນຢູ່ໃນຫ້ອງສ່ວນຕົວຂອງເພິ່ນຫັ້ນແຫຼະເນາະ ທີ່ວ່າສອງສາວລາວເພິ່ນກະກຳລັງຈະອອກ ກຳລັງຈະເດີນອອກຈາກຫ້ອງ ແຕ່ໜຸ່ມໄທເພິ່ນກະໄດ້ຖ່າຍຄລິບ ແລ້ວກະຫ້າມບໍ່ໃຫ້ອອກໄປ. ກະເພິ່ນກະຍັງໄດ້ເວົ້າເລື່ອງລາວຕ່າງໆ ທີ່ກ່ອນຈະເກີດບັນຫາທຸກຄົນ ຄືດັ່ງທີ່ເຮົາໄດ້ຮັບຟັງໄປຫັ້ນແຫຼະເນາະທຸກຄົນ. ບ່າວລຸຍກະໜ້າເຫັນໃຈໜຸ່ມໄທເນາະ ທີ່ວ່າສາວລາວເພິ່ນໄດ້ຕົວະຕົ້ມ ກ່ອນທີ່ໜຸ່ມໄທຈະເຊື່ອສາວລາວຄົນນີ້ ກະຍ້ອນເພິ່ນເອົາພໍ່ແມ່ ຫຼືວ່າຍາດຕິພີ່ນ້ອງມາໂອ້ມາລົມ ແບບເຮັດໃຫ້ເຮົາຕາຍໃຈ ແລ້ວກະເຮັດຄືຈິງໃຈກັບເຮົາແທ້ທຸກຄົນ. ໜຸ່ມໄທເພິ່ນກະເຊື່ອວ່າສາວລາວຮັກ ແລ້ວກະຈິງໃຈກັບເພິ່ນ ຈຶ່ງໄດ້ຕົກລົງປົງໃຈ ແລ້ວກະຍອມຊ່ວຍເຫຼືອທຸກຢ່າງ ບໍ່ວ່າຈະເປັນເງິນຄຳ ວັດຖຸສິ່ງຂອງອີ່ຫຍັງຕ່າງໆທຸກຄົນ. ແຕ່ກະບໍ່ຄິດບໍ່ຝັນວ່າສອງສາວລາວຈະໄປຫຼອກໄປຕົ້ມເພິ່ນ. ປ້າ ບ່າວລຸຍໄດ້ເຫັນໄປແລ້ວກະໜ້າອີ່ຕົນບ່າວໄທເນາະ ແລ້ວກະບໍ່ຄິດບໍ່ຝັນວ່າສາວລາວທັງສອງຄົນນີ້ຈະມາຕົວະມາຕົ້ມເພິ່ນແບບນີ້ທຸກຄົນ. ແລ້ວກະນອກຈາກນັ້ນ ເຮົາກະຍັງໄດ້ຮັບຟັງຄວາມຄິດເຫັນຂອງສາວລາວ ກະຄືນ້ອງຍຸເນາະ ທີ່ເພິ່ນໄດ້ເຫັນເລື່ອງລາວນີ້ ເພິ່ນກະໄດ້ອອກມາສະແດງມຸມມອງໃນຄວາມຄິດສ່ວນຕົວຂອງເພິ່ນ ແລ້ວກະອອກມາຕັກເຕືອນໜຸ່ມໄທ ຄົນໄທທີ່ ຢາກຈະມີແຟນເປັນຄົນລາວນີ້ ບ່າວລຸຍກໍມີຄວາມຄິດເຫັນທີ່ວ່າຄ້າຍຄືກັບນ້ອງຈຸຫັ້ນແຫຼະເນາະ. ກ່ອນເຮົາຈະລົມໃຜຄົບໃຜ ເຮົາກໍຕ້ອງໃຊ້ເວລາ ຕ້ອງດູໃຈກັນໄປກ່ອນທຸກຄົນ. ເຮົາບໍ່ຄວນຈະໄປຕັດສິນໃຈໃນຊ່ວງເວລາອັນສັ້ນເນາະ. ສຳລັບບ່າວລຸຍເນາະ ກ່ອນເຮົາຈະຕົກລົງປົງໃຈ ຫຼືວ່າແຕ່ງງານບໍ ຫຼືວ່າຢູ່ນຳກັນນີ້ ເຮົາກໍຄວນຈະມາຫາພໍ່ແມ່ ຫາຍາດຕິພີ່ນ້ອງຢູ່ໃນຝັ່ງລາວ ໃຫ້ຮູ້ໃຫ້ເຫັນກັນຄັກແນ່ທຸກຄົນວ່າ ເຂົາເຈົ້າຖານະຄອບຄົວເປັນແນວໃດ ແລ້ວກໍເຂົາຈິງໃຈກັບເຮົາແທ້ບໍ່ ເຮົາຈຶ່ງຕົກລົງປົງໃຈແຕ່ງງານກັບເຂົາເຈົ້າໄປ ຈະເປັນການດີທີ່ສຸດເນາະ. ທັງໝົດນີ້ກໍເປັນເລື່ອງລາວທີ່ເປັນຄະຕິເຕືອນໃຈອີກເລື່ອງໜຶ່ງທຸກຄົນ ທີ່ບ່າວລຸຍຢາກຈະມາແຊແບ່ງປັນໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢູ່ໃນຄລິບວິດີໂອນີ້ເນາະ. ຫວັງວ່າພໍ່ແມ່ພີ່ນ້ອງທີ່ເຂົ້າມາຮັບຊົມຄລິບວິດີໂອດັ່ງກ່າວນີ້ ກໍໜ້າຈະມີແນວທາງ ຫຼືວ່າຮູ້ຫຼາຍໆສິ່ງ ຫຼາຍໆຢ່າງກ່ຽວກັບສາວລາວ ສະເພາະບາງຄົນເນາະ ກໍບໍ່ໄດ້ເໝົາລວມທຸກຄົນ ແຕ່ວ່າສ່ວນຫຼາຍກໍເປັນຄົນດີຈິງໃຈຫັ້ນແຫຼະເນາະ. ແຕ່ກໍມີບາງຄົນທີ່ຄິດບໍ່ດີ ຄິດຈະຫຼອກລວງ ຕົວະຕົ້ມຄົນອື່ນທຸກຄົນ ມັນກໍບໍ່ຄວນຈະເອົາມາເປັນແບບຢ່າງ ບໍ່ຄວນຈະໃຫ້ມີເລື່ອງແບບນີ້ຢູ່ໃນສັງຄົມເນາະ. ໂດຍສະເພາະແມ່ນຄົນລາວຄົນໄທເຮົາກໍຄວນຈະຮັກແພງກັນທຸກຄົນ. ເຮົາຄືບ້ານພີ່ເມືອງນ້ອງ ໄປພຸ້ນກິນປາ ມາພີ້ກິນເຂົ້າ. ບ່າວລຸຍຢາກໄດ້ຍິນແຕ່ສິ່ງດີໆແບບນັ້ນເກີດຂຶ້ນເນາະ. ຖ້າພີ່ນ້ອງເຮົາມີຄວາມຄິດເຫັນໃດຕໍ່ກັບເລື່ອງລາວນີ້ ກໍສາມາດຄອມເມັນເພີ່ມເຕີມໃຫ້ບ່າວລຸຍໄດ້ຮັບຮູ້ນຳເດີເນາະ. ສຳລັບມື້ນີ້ບ່າວລຸຍກໍຈະຂໍອຳລາພາຈາກພີ່ນ້ອງໄປພຽງສ່ຳນີ້ເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.